ራሳ ክርክሪ ካርታ፣ ራሳ ክርክሪ ካርታ፣ ራሳ ክርክሪ ካርታ፣ ራሳ ክርክሪ ካርታ። ገበይ ሰኔት ንሕሬ ካርታ፣ መፋህመት ወዕሬ። ረበ ለሀበዩ ካርታ፣ ማና ጠቅሰበዩ። ማውዝ ዲበ ዴና ካርታ፣ ይኸው ታገሉኒ ካርታ፣ ሰምሰረት ታይሰኒ። ዕልም ዶል ልትወረስ ካርታ፣ ዔማት ኢትትከለስ። ስያሐት ሐዋላት ካርታ፣ ከሽከሽ ሊበል ማለት። እብ ዐቀል ንታሬ ካርታ፣ ዕሽት ውሕዋሬ። ህዳይ ወስመያት ካርታ፣ ዔማት ለውቀት ወሐያት። ዳዊ ወባካቱ ካርታ፣ መሓብር ወአድጋማቱ። አጽሙር ወጀኒቱ ካርታ፣ ረቢ ለርኤኒቱ። ሻማት ልብ ረሕመቱ ካርታ፣ ስራይ እግል አመቱ። ህጅክ ወጣዕሚቶ ካርታ፣ ትጉም ሐካኪቶ። ራሳ ክርክሪ ካርታ፣ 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 ራሳ ክርክሪ ካርታ። አብ ሕሴን። ሃ? ረመዳን እንደ ሐተይና አዳሉ እግሉ መጽኤና። አበለ ረመዳን ወሸሪፍ ተለው ቤለ ብኬሩ ልምጻና። ወንቱም መዳሊት ትሉሉ ትብለሌክም ሕሴን። ጋሾታት ረመዳንና ብዙሕ ቱ። ወስቤዘት ዙብያም ይህሌና ከግሩሽ ንሓዘሌን። ደሓን ቱ ደሓን ረመዳን ወሸሪፍ እግሉ ለትገብእ በስ ኖሱ ማጽባ እንሻአላህ። ዓብላ። ህቱ ላተ አማንኩም ቱ። ላኪን አግሩሽ ንሓዘሌና እግል ነአትጋዴ። ምግታት ቃደ ተሓዘሌክም ሕሴን። እንክኖ። እዛ አነ እግል ይበል እግልኩም። ወንቱም ሰጅሎ። አፎ እንቲ ኢትከትቢ ወአነ እግል አስእለኪ። አብ ሕሴን፣ ላት መተራጃግ እዞሞም ንክክተቦ። አነ ተርጀግ የሌኮም ሕሴን። ሐሬ ለመድረሰት ያዕኒ ሕውድ መውሀሌክ ዲባ። ምን የንደት ነግል ትሓልፍ ዐልክ እንዲኮን። ረቢ ሐመድኮ ድራሰ ላተ ደረስኮ። አዘ ላኪን በስ እንቱም ክተቦ ደሓን። ከእሊ ለአሽቃል ለቤቱ መስለኒ ቡት ህማ አልማስ ሐገብ ወለየ ምንኪ። አልማስ ሐይ ገብአት። ልዕንታቸ ላኪን በለ ነዛረ። ኢለከትበን ክባ ግንድሽፈ ግበ ከክተቦ። ዋነ ከሻፋት እቡረ ሌኮ ያኔ። በል ምንክ ከመ በል ታል። በል እንደ። ከብስምላ በሎ። ብስምላ፣ ያ፣ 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 አብ ሕሴን፣ አብ ሕሴን ስምዒኒ። እንቱ በስ አዘ ሂል ሂል ኪቱ። አወል ሕካ እንዳምጻእካ ለከልወት አሌፍ ባእ ታእ ሳእ በሊ ትብሊኒ ያኒ። መለይ፣ እትዴፍ ሀድያም የለና ክተቦ ምኒና። ካን ከትብ ሀለየነ በሊ። እግል ሰምቡሰት ወልጌማት ወእግል ግራሰት ለገብእ ሐተ ዐሺነት ምን ፊኖ ወ10 ልትር ምን ዜት። ወከጀላ። ጽንሐይ ተክልጡኒ። 20 ኪሎ ሽዒር እግል ሽርበት ወ20 ኪሎ ሩዝ ወ4 ኪሎ አደንገል ወ3 ኪሎ ምን ሔስስ። እሊ ምን ስሙ ለዐሲር ክልኦት ማኖዕ ከፉና፣ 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 ክልኦት ናዕ ከፉና። ኣንተ በስ፣ በስ፣ በስ ረሳዕኮ። እናስ ለዓብር ትረሳዕ ነበር ግቦ። ስከር፣ ስከር፣ ስከር ከረጢት ለናየ 50 ኪሎ እብ አካና እለ አምጾና። 50 ኪሎ። ወተመር ምስሉ። ያ አብ ሕሴን፣ አብ ሕሴን ክማ ብስምላ ለአንበት ከፈ አልሐምድላ ይትከልሲ። አልሐምድላ ክማ እትማምና እምብላ። በስ ክተቦ፣ ክተቦ፣ ክተቦ። አና ይከትብ፣ ይከትብ፣ በስ ይከትብ፣ ምረሸ ለጣጦቱ። ለምንስኩም ከፈጸሙ ሁሉ ብዙሕ ትክተቡ ብለኩም እለይኮ። እም ሕሴን፣ እም ሕሴን ቅዌቸ ሰንኪ። አነ ሐንገልየ ፊኖ ቱ ፊኖ። ወአነ ረእሸ ሚት ወድዓካ። ይፋየ፣ ይፋየ፣ ይፋ እም ሕሴን፣ ስብሓንላህ። እንቱ በስ ልህጌት አሰሪፈ ገበኪ። ሐሬ ወድዓከር ምዶል እኩይ እንደ ገበ አዳም ኩሉ ብነብር ሀለማ ምግል ምተከሊሉ። ተአትካሉን ህሌኩም እንቱም ቱ። አነ ለለትሐዘ እንደ አመርና ተርቲምነ ግንውደ እንደ እበእቤላ። በለ ምንክ ከመ እም ሕሴን ስብሓን አለ ቃድር። ለቡን ከበር ቅርጢት ገበት ፍጃና ግን ንስተ ያኸ። ኣላ ኣመሓድር ቅሉባና፣ ኣይዋ፣ ኣደ ፈቐድኩ። ወየከት፣ ደክወት፣ ሓሊብ፣ ዓሳ ብዝሒ ላትሓዘየና። ከድረዋት ወፈዋኪ ላ ዮምየን ሰበት ንዛበዩ ደሓንቱ። ለመደፍ ናየ ሰጥቀት ላኪን ፈጅር ኣሱብሕ ዛበዩ። ደሓንቱ ለፍጃና፣ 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 ለፍጃና። መለይ ሼከሱ። እሊ ሻር ረመዳን እግሉ ገለ ቢዝነስ መሓስብ ኣለክ። ያ ናይ ሐውካ ትሊታ ሰኒ ሻጥር ምስል። እተይ በዲር በስ ጆዘ ይከለ። እሳት ለገበት ቢዝነስ ግለጽ ሀብተለ። በስ። ያ እንተ በስ። ሰዓለብ ማክር እንተ ትሊታት በድረከ ልቡን። ምታይ ብተለይከ? መለይ ኣና ድላለት ናይ ኣባገ ለኣሎም ምሕስኒን ወሰብ ኼር እግለ መሳኪን ለልሐሩዳ እግለ ክንውቱ ደለይኩ። ያኸ ወጃ ረበርብ ኢልትበደር ወኢለምሕክ። ወላሂ እንተ ርኤካ እላ ምን ገብእ ተዓወትከ ይትብለኒ። ያኸ ኣና እላ ኮንትራት እላ ገለ ርከብ ያኸ ምስል ሐተ ከራዊ ሐርብ ዐኒፍ እጉዩስ ኣና። እቲ ኣኽር ላኪን ሐውካ ህይን ኢኮኒን ሀዋ ኣጭቃምኮም ከኣስተለምኳ። ረቢ ልግባትከ ሼከ ሱቅ ማት። ስምዓኒ፣ ለሰባበ ለምስሎም ትጃገር ዓርከ ከረምንቶም። በገባ ዓመት ሰባባ። በሳ ወይ ለፈከ ኪድካ በልን። ያኸ ከረ ሐሰን ደራጽ ወጫይ ዑስማን ክርስ። እተ ሻረ በስ እንተ ተትጋህጽ ወትትራገም፣ ነትሐራጽ በስ ሐድጋ ያኹ ከከም። ያ ለጢፍ፣ ያ ለጢፍ፣ ያ ለጢፍ። ምትስምዓኒ፣ ያ ዓመት በጋለ ምን ገብእ ምን አብያት ወምን ከረ ዐረባት ደላለት ናይ ንዋይ ትክሩ ያለ ይቅበልን። ያ ዛይድ ያኸ እንተ መቐፈል ይትግባን ያኸ። ያኸ እትሊ ወቅት እሊ ዐለይከ ለአይሱዝ እንደ ሐርደ ስጋ ለባለ ወኮሮለት እንደ ሐልባ ሐሊብ ለሰተ ምን አላ። መዋስም ትለ ያኸ፣ መዋስም ናይ ሐሊብ ወናይ ስጋ ያኸ። ላኪን መለይ ሐታ ሐጀት ተፈረን ሊታ። ያኸ እሊ ሐሰን ደራጽ ሬካ፣ ግል አመሓዳር ዘቡኑቱ። እንደ ገይዘ ያኸ እሊ ሕፃን ዲብ ነብራና ታትና ወደላላትና ታደገና ወሊታት እንደ ቤላ በስ ይፍተኑ ከ ይለት ብሳነ ሽዋያ አሉ። አምሺ በል ያኽ ፊ ስቲን ዳህያ። ደላለት፣ ደላለት ተግለስለካ። ደላለት ቅጣሚቱታ። ኣነ መመርያ። እንተ ብሶትካ ብሽጣራትካ ሸቀ ባሕረይን መክተብ ኩልኩም ካስተሙ ለኩም። ሸቆልካ ሽቃ በስተምንተ። ያኸ ሸቀላና ዲያ። ዓግል ክምሰልካ ትሓዘላ። ኣነ ወከም ያትሓዳግናካ ወከም ብህል እንተ ብስሚ። ከገድም እም ሕሴን፣ ጼጣይትና ወመተብራይትና እንቲት ኢኮን እሉ ልእሉ ትሳማዕ አልክ ግትዛበይ ወሕነ ግንትለክ። ለግሩሽ አቡና እንደ ኢኮን፣ ከፎክም ንዛበይ ሕርኖ ስነ ንርእየኩም በስ። ግሩሽ ኮ እም ሕሴን። ሕነ ለግሩሽ ናይ ወናይ ሰሚረ እንዳ ከልክስ ኣለምና ኸማሚ። ለሃ በዲር እንተ፣ ሁን ሰረፍኩምና። ያ እሱ ማነ ጆር። እንተ የት ኮፎ እም ሕሴን። እሊ ሸህር ሰልፎ ሌነ ማሚ። ወለ ልእደ ለጭቅምት በረረትከ እንከ ኬራይ እንከ ኬሪት እትብል ሻቲተ ሌኪ። እትከብል ለእተ ትትፈቀድ ይህሌ። ኣክረ ማለት ይብእክል ወደየክዋ። ሐረላ እዘ ጭቅምት ምንላ ውሓድ። ኩሉ ረእሱ ይትበሉኒ። ኣነ ምን ፈለሉ ልቃት ለታና። ይፋልቂ፣ ይፋልቂ፣ ባይኪ ደው ጭቅምት ትግባ። እንቲ መተብድራይት ወድግግት ሰበት እንቲ። እባ ኣምላኪ ይተህሌና እም ሕሴን። በስ ላኪን እም ሕሴን። ሱብሓናላህ ቃድር ልህግየ በስ ያኒ ሐከሽ ትሓልፊ ገኪ። ሐከሽ ይትሓልፊ። እም ሕሴን ሸላሊት ውሕረት ይኮን ወሐዋኒት። ታት መቃርሕ ለፈራዕ እብ ተስትህል ወሰኔት። ኢትትከለስ ከዝነታ ጎሀ ትጸንሕ ለክሪት። አባይኪ ዴሁ ጭቅምት ትግባ እም ሕሴን። ደሓንቱ፣ ደሓን፣ ደሓን። ናይ ክብትኩም በዲር ፈግረት ምንኩም፣ ኣደይ ተአሳኑ። እታ ግያና ንግባ። ለበዲር ጨበል ገበት በልዓኩማ። ዕዳገ ለፈጅር ፈጅር ከምሰል ከርዕ ትፈልሕለ ትረስዓኩማ። ሰና ማኪት፣ ዕዳገ ላተ እም ሕሴን። በስ ሕማት ቀት፣ ሕማት ስብሓንላህ ቃድር። ኣደ ስምዒኒ፣ ስምዒኒ። እሊ ኩሉ ልሉ ትረሚቸ ወይለት ዓልቂ። ገለ ሽውየ ምትከር ምኑ፣ እንደ ሽውየ በሲጥ ወለ ገለ አንቀሱ ምኑ እም ሕሴን ሽውየ። ይእከሮ ምኑ ይእከረ። እሱ ብዙሕ ሓድገትለ እኮ። ኣይዋ፣ ፈቐድኮ፣ ፈቐድኮ። ኣዜ፣ ብሃራት፣ ቀመም ሻሂ፣ ቱም፣ ወመረቅ ጅዳድ፣ ወሸጠት። ከፌከ፣ ከፌከ እም ሕሴን። እሉ ኩሉ ባዝሓ። ሕና ዓደድ ዓቀምነ ኒዴ። ተብዚር ሄ ረብል ዓለሚን መ ይፈትዩ። ላ ይከልፍ ላሁ ነፍሰን ኢላ ውስዓሃ ቤለ ረብል ዓለሚን መ። ሰምዒኒ ሌኪ? ሐረ ህዬ ሸህር ረመዳን፣ ሸህር ዕባደት፣ ረሕመት፣ እሕሳን ወሰደቃት ቱ። ሸህር ተብዚር ኢኮነ ያኸ። ሓጃት ድሩሪ ትልእሉ እብል ህሌኩ። ሐረ እንቱም ጠቢዓትኩም ትትረስዑ ህሌኩም ኣብ ሕሴን። ምሰ ምሴተካ ጭቅመት ሐተበት መጽኡ ኣነ ምን ምግለጥ ተፍጥሮም ትሓዙን ህሌኩም። ምን ሕድቲት ለህሌት እግት ከፌክ እም ሕሴን። ሐረ ሕነ ያኒ ምዶል ሕሩይ ፈሪቅ ኩረት ሕነ ከክልል ሜዛንየት ተትሐዜና። ሄር አዳም፣ ለእለ አብላዕክዮም ምን ተባልዕዮም ህዬ፣ ለአጅረ በስ ሐቴ ቱ። ለአጅር ሐቴ ቱ ምሕሲ። ምሕሲ። እለ ደቂቅ ምን አነ ሳክት እትሓመጥ ተዓልኮ። አነ ተአርውሓትኩም ከምሰል መጸት ሓፍነት እትኩም ቱ ወይኩም። አነ ምን ኢደ ትብሉና ህልዩ። አነ በስ እዘ እምበዝር ዐልና። ወዚ ህዬ ለተብዚር ነአብጥሮ ብለለ ይኮነ። መለይ፣ እንተ መሓሳብከ ገለ ሺፍት መወዴከ? አና ፋጥንት ወታክር፣ ሻጥርት ወማክር ለትብል ሕሌት ሳምዐ እንተ? አይዋ። እግል ዐሊተ ቀዮም ዓመት በዝ ደዋኒ፣ እግል ዘዓምት። ሸር الخير ትብል ያ አኺ፣ ማሻአላህ ወተባረከላህ። እስከ ዐለይከ አላህ መጽሐፍ ተሌካ እስከ ስእለኒ። አነ መለይ፣ ተመር ወሩዝ ለጀማዐት ለእሎም ቴልከኒ፣ ናዮም ክሩን ቱር ሀሌኩ። አላሁ አክበር። መለይ ለባት ለከም ከዲቡ ያኸ እግሉ እንደ ሸርክ በደርከኒ ዲብ ሊማ። ያኸ ትፈላልከ ወትበደርከ ሼኮሱ ከም ዶር ትብደረናቱ። መረ ሌክ ወመረ ሌቀይረክ ተሐሬ ንግታምር። እንታይ ሐሬ እንተ ጣብጥ ሌከሚኒ መጃል ዐቢት ያ ሼኮሱ ምጋግ። ሒሰት ናይከ ተሐይዝ ዛይድ ያኸ ሰዕለብ እግሌ ትብላ አልከ ሰዕለብ እንተ አቱ። ዛይድ ሄ መለይ ሐተ ፍክረተ ለይቲ ኦ ምስል እንደ አሽተረክና ነው እንተ ሽርከት ይጀን። ላላ ላላ መለይ ኦሮ ከማሉ እንተ ማልከ ወአና ማሊ ሰምዐኒ ሌከ። ሐሬ ኢነ እንታመ ጣብጥ ሌከ ሓጀት ቀሊል ኢኮኒ ሐዴ ከም ግል ዳበይ ምንከ ቃድር አነ ሼኮሱ። አምሻ መቀፈል ዋሕድ ያኸ እንተ ወለ ኩንትራት ከም ምስል ዛቤኩም ምሽግል አስበድ ይብከ ያኸ። ሐሬ እስከ ደሐን ለኩንትራት ጸባትካ ኮክም ከስም ምነ ተምር። መለይ ሸጣረት ለወጣ አመርና። በስ ሸጣረቼ ስለ ከም ሰርቀ ምን የምወጥ። أنا أشطر منك وأعقل منك يا أخي። ነአዘ ኮፎ ክምሰል ተጅር ወኮፎ ክም ከስብ ግለ ስለከ ናሕና ቅረበኒ ቅረብ። ተዓገለኒ ተዓገለኒ ሼኮሱ በዲር ለወዴከኒ ተከፌኒ ይሐዴኒ ይሐዴኒ ኦሮ ከሽጣረተ ልጥፋት በስ ትንበል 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 ከዝ። አለ ዘይን በስ ባህራርከ ምን የኮነ ብሓንተ ዶለተ ላኪን አማንካት ያ ከሰረቅ ደግሞ ተወስድ ኢሎም ሆኖ ነው መሰላ ገበት በስ ስተነ እንግሊዝ በ አለ ሼኮሱ። አብ ሕሴን፣ አፈ ረቢ እንደ ይሓግለና ሕግላን ተምኔና። ሸይጣን እንደ ዓወትኩም፣ ለግሩሽ አቡና ስቤዛትና ዝብሉ። ሰላም ዓለይኩም። ዓለይኩም ሰላም። መርሐባ፣ መርሐባ ስምር፣ መርሐባ ይማ። ወዓለይኩም። ኣህለን፣ ኣህለን፣ መርሐባ ባ። ሰኒ ውዕለት ሰንደለት። እት ወቅት ሰኒ መጻካ ሕልብየ። ዮም አነ ወአቡኪ ህግያ ሕነሰ አቤና። ሚቲ ደሐን ምትረከበት ይማ። እም ሕሴን፣ እም ሕሴን ክመ ሆባይ አፈጠጀ ወአስተለምክየ። ወልትትገሰ ወተዓርፍ ሐረት ሸክት ተሸካት በስምክት ሸከሌት ዮም። ደሐን እለ እኮ ይባጽም አለ ብቻ። አስቤዘት ረመዳን በዝሐት ልብል ሀለ አቡኪ። ስምር፣ ስምር። እንክንቲኒ ይማ ለወረቀት ገ፣ ለወረቀት ገ፣ ቅሪ፣ ወረቀት ምሊ። ኸሪጠት ፊኖ፣ 20 ኪሎ ሽዒር፣ ሾርበት፣ ሩዝ፣ ዜት። ይማ፣ እሊ እግል ከም ሸሀር ቱ? እሊ ስምር ወለቼ እንኪ፣ እለ ሽሕነት ካምለት ናይ ሰር ሸሀር ናይ ረመዳን ታ ትብለኒ። እግል ኩሉ፣ እግል ኩሉ። በዳል ልምቴልክዩ፣ ስሚን ፈዋኪህ ወኸድረዋት ህዬ ይሀላ እተ፣ መለዓል ትለይ። ከእግል ሸሀር ይበዝሐት ይማ። እንደ ከብትክ ትብረት፣ እንደ ከብትክ ትብረት ስምር። አነ እምበል ባዝሐ እንደ ተመይተ ሌኮ። አነ እሰፍ ናይ አቡኩ ክም በጥሪ በዲር አምረት ከአልኮ። ቀደም እለ ምን እለ ወልዓኒ ዛበ ይዓና ዮም ሐዳስ መ መጻታና። ኸላጥና፣ ኸላጥና እምበዝር ዐልና። ወዮም ህዬ ንትሰያሕ እምብል ህሌነ እም ሕሴን። ይማ፣ ለፈርሀትከ አናመ አምረት አሌኮ። ላኪን ምስሉ ዝሩፍና ኒጊስ። ደሐን አዜ እሊ ሰር ናይ እሊ ንዛቤና እቡ ነአነብት ወእንሻለ ከፌና። ወአትመምና ምን ገብእ ሄኒ ሐረ ንዛቤ ምሽክለት አለቡን። ወሕነ የ ጀማዐት አልኬር ሕነ ክም አድግ ከፎ በይና እንገርድድ። እሎም መሳኪን ሐውና ወጄራና ወአዳምና ህለውማ ለህሌት ትብዛሕ ወትውሐድ ምስሎም እንደ ካፈልናሃ ሕበር ምን እንፈርሕ እበ ይትሐይስ። መልሀይ፣ አነ ምን ለዐል አዳምዬ ይበልዕ ውግፍት ይአነ። ጋሾታትና ብዙሕ ትግብእ ቤሎ። እዜ ተሐደሮ ምን ይወስ። ይማ፣ እለ አቡዬ ልብለ ለሀላ መስኪን ለሐዝየ ወረቢ ለፈትያተ። ህለው ምሽ እሎም መሳኪን ወየታይም ለተርፈና እግሎም እነፍርሕ እቡ ለሐይስ። ሰዳይት መሳኪን እት አካነ እንደ ህሌት ሐር በስ ኢትወርጡነ። ደሐንቱ ደሐን፣ ደሐንቱ እም ሕሴን። ረቢ ፈራጅ ቱ እንሻላ። ረመዳን ህዬ እግሉ ለትገብእ ሜዛንየት በስ ኖሱ ለዓይራ። አሚን ህሌኪ? ሐረ ስምር ወለቼ። ምን ኩሉ ለአኬት እምኩ ዋድየተ ለህሌት ግነስለኪ። አሃ፣ አዜ ሚ ፈቃድኩም ሚ ወዴኩ? ሰሚረ፣ እለ ግሩሸ መሳሪፍ ምንዬ ወምንኪ እንደ ነስአተት በዙረ ህሌኩም ትበክ አስተለመተ ማሚ። አይወ ሰለምናሃ ተማሚ። ህተ በስ ተአክል ለአመን ወድመን። እባ በይ፣ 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 ወእመን ወድ መን ስምር። እምክ ግሩሽ ትከለሰት ትበ ከማል ተሐዘሌት። ወሕነ ስብሓን አላ ቃድር እሊ ሸር። እት 11 ዮም ሌለ ልሳዕ ብጉስ ያላ። አንቴት ትቤ። ሃይማ፣ ሚ ትትወሔ? ለሕሪት ሐርጸታ። ሱግ በልዐ ገደምክ፣ በልዐት ለህላ። ሱግ በስ አማናቶም ሚ። መረ ቃልህ ለ። ሱግ፣ ሱግ ስብሓን አላ ቃድር ያ ጀማዐት አልኬር እሉ ሱግ ትማ። ሱግ በስ ዋላ ሕነ ኖሱ ቡን ህድግ ጸንሐነ ዘምስልምኪ። አይዋ። በስ ረቢ እንሻላ ረቢ ያዕኒ አዳም ረቢ ልስተርቱ። አስክ ድካን ናይ ዐድ አቡየ ክሜል ለበድዓቶም ኩለ ወሰከት። እሳት ወዶ። ረፍዐው። ህቶም እንደ በክቶ። ወለዳም ብተርፈቶም መገደምኪ። ያው፣ ያው፣ ያው አዳም በስ ስብሓን አላ ቃድር ደሚር ሳነ ደሚር እሕሳስ ያላ። ሰላም ዓለይኩም። መርሐባ ዓለይኩም ሰላም። ወዓለይኩም። አልሐምዱሊላህ። አዳሌክ እንሻአላህ ለባስ ከዊኪ ወረሸንጥች አዳሌክ የማ። አይዋ አዳሌኩ እግልከ። ላኪን ቀደም ግያስከ እትሃጌከ ሐዛልኩ። አሚን፣ ማ ሐዳስ ረከበት? ምን ጀዲደት? ሐዳስ ሐታ ለቦኒ። ላምን ሀብከኒተ ግሩሽ ተመት። ወቀደም ግያስከ ግሩሽ ናይ መሳሪፍ ክትሕደግሊ ንቤልከት። ሚ? ለ3000 ከለሰት? 500,000 ምና ህለ። ለባስዒት ገብእ ዛቤክ ምነ። ያይ ቀባይ። ረመዳን እንዴ ለአተ ለባስዒት መዛቤ። እቲ እክል ወእት ኩዳር ሌጠ ተመት። ማ ትብሊ ሳልማ፣ ተለይ ቤት ህሊ። ሕነ እስረት ኒሽነ። እት ኩዳር ወእት እክል፣ እት ሐተ ወቀት ክእሊ ነበዴኒ። ሪሻይ አነ አማን ተሃጌካ ሌኮ። ኖስ ከፍእየ እንደ ቤት ሰሩ እንደ ኢዛበይ መጸኮ። እሊ መዓየንቱ። ጂቤ ጂብኪ ትማሚ። ሒለ ጭነት አሚራ አፍዓል ሒለትኪ ዛቤኪ። ለተርፈት አመት ሐሪት አብ ቅሩት አይና ወዛቤና። እዚ ቤት ዐባይ ልጸበሩን ህለው። ወባልዴና ህለው። እኩይ ወዴክ ሳልማ። እኩይ ወዴክ። መለይ፣ ዕዳጋ እሳት ገብአት። ደለል እበ ቤልኮ እግል አትመቃርሕመ ምን እቤ፣ አቤት ትመቃራሕ ግልየ። ጂቤ ወጂብከ ሐቴ ተአምር፣ ወሒለትከ እደሌ። ያሬት ኖስለ ግሩሽ ኖስከ እንደ ጌስከ እበ ዙቢ እየ ምን ገብእ ተውሒሰተና አነ ላቱ። ካነ ዘግና ሐስበ ለዐልኩ ለዐለት እየ ህታተ። ገደም ሕና ለጋና ንግባእ እት መዲነት ኢኮን ህሌነ። ለዐድ ለይለአኩነ ለህሌት እየ ዘ እግሎም እግል አትቃድያቱ። እምበልሁመ ረመዳን ረመዳን ለልስኡኒ አጀኒታም የታይም ዐለው። እዴ እግል እክረ ዲቦም ቱ። እንቲ ገድም ባስሪ። ደሐንቲ ምሽክለት አለቡ። ምን ለሀለ ጎከ አበ ዲኢኮን። ሐቆ ይሀለ ጎከ አነ ኖሱ እግል ዒድ ጠማዕኩ ዲኢኮን። ሰንዱቅ ኣይተተዓልኩ ምኑ እትነፈዕ። ግሩም። ሰኒ ርኤኪ። ከላስ እንቲ ምነ ናፍዕ በስ። ምነ ትናፍዒ። ወተል ዐዳገ ዮም ተሐት ዶር ገድር ክፎ ሸወጠ ከክነ ሰማም ለዐርገት። ያ፣ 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 ያ። ናይ ዕዳጋ ላቱ ኢትህደግ እባ። ከማ እሳት በስክን ትልዐ ህሌት። ምን ኩል ህዬ ምነ ጋና ለቅሩብ አከ ዲብነ። እሊ ድካን አደቡዬ ክሜል ግትዛበ እንደ ቤልከ ምን ገይስ ከማ እያት በስ ተክሰከ ሓጀት ግትርፈዕ ምኑ ይቀድር። ሓለት ኢኮን እላ። እላ ሓለት ኢኮን። ከበስ ስምዒኒ ሳልማ። እላ ዐዳጋ ይትሀመል እግለ መለ። ነፍስኪ ይትሄበ። ለሰንዱቃይኪ ትከፍኪፍ እግለ መለ። ነፍስኪ ይትሄበ ለዐዳጋ ተጠንቀቂ። ሙሽክለት። ደገመ ምነው ሳየ። መንሱር ሐቢቢ። ዓመ። ንዕበል ምን ድካን ስበጥና። ኪሎ ስከር ወሰር ኪሎ ፉል ቀይሕ። ዛቢ ክምቲ ንሕቢ። እላ 100 ናቅፋታ። ይስዕል። ሐረ ከም ሰላዕ በልክ ከርክብ ክድራሪ። ስምዓኒ ዛይድ። ሽቁል እብ ጸባትካዊ ይኮን። ግን ተጅር ገባነ ምን ገብእ፣ ምን መጃመለት ግን ንደገግ ሀለ። ላ፣ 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 ስምዓኒ፣ መጃመለ ማፊ፣ ማፊ። አይዋ። አዳምኖስ ልግባ። ወጋነ ልግበር የከ ኦር ስዕር። በስ። ሰምዓኒ ለከ። ረሕመት የሌት፣ ረሕመት የሌት። ያ ዞል አነ ገስለ ከዲብ ተጃረት፣ መራሐመት ወመጃመለት በረ ምን ተጃረት። በረ፣ በረ። ሀን፣ ሀን። በረ ከም በለን፣ በረ። نعم، تجوك. حلبي. أتكوكي. مرحبا بك، حلبي. ولا لا باقيت؟ سلمي. سلمي، حلبي. ከማ በውኪቱ? ስከር 40 ናቅፋ ወፉል ቀይሕ ሄን እግል ሰር ኪሎ እብ 30 ናቅፋ ዛቤኩ። ወለቱ የዝቡያም ኢልቦ ስከር 35 ወኖ ሄነ 45 ሀለ ማሚ። ጊስ ብሌት ዲቦም። እሎም አጀረው ጊስ ጌቦምቱ። ዓመት አነ ይበልሱኒ ዐይብቱ። ሚ በተመረተክ ጊስ ብሌሶ ዓመቸ ረኺስ ሀለ ዲብ ደካኪን ብዕድ ብሌሶ ብቴለኒ ቤሎም ጊሲ። ዓመቶ ዓመቶ። እተፈ ድካኖ እብ ዓባይ ወረቀት ለትዘቤት ብዳዓት ተቀብል ካትባ ምትዓሎ። ዓሊ ኬፎም ይኮን ጊስ ብሌት ዲቦ። ጊሲ። ንዒ፣ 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 ኣመት። ንዒ። ኩል ወለ ትትፋተን ወለት ሐሰብ። ሰሚራ፣ ሰሚራ። ሃይ፣ ማሚቱ ደሐን? ንዒ ብሌት ዲቦ። ወለት ዐየብ ክትበክ ሀርበት ምኒ። ሚቱ እኩይ ሀበዋ? ቃል ሀበዋ እኩይ ኮን። እማ ጀረው ክትገሰው ገደም ክብሌት ዲቦ ጊሲ። ከይማ አማናት ዔብቱ። ሐ። ሓጀት ነዛቤካ እኮ ትበልሳ። ሐሬ ህን እሊ ኩሉ ለደካኪን እብ ሐቲ ዐውል ኢኮን ለዘቤ። ሕናቱ ዲበ ለልጥዕመና እንደ ጌስና ግንዛቤ ህሌት እግል። እላቱ እንቲማ ተሰፍናዮም እሌኪ። ደሓን ኖሸ በልሱ ዘማ ምኑ እንትን ይትብለጻ። ምንኮ። يا جماعة، شهر رمضان شهر عبادة وقرآن وشهر قناعة وإيمان. ما أتينا الله. إن شاء الله بركته تنفعنا وحوله لا تنحنا. آمين إن شاء الله. آمين. آمين، آمين. ኩለ ዶር ዲብ ሸህር ረመዳን እብ ሕበር ንወድያ ለሰደቀት ምን አዴና እግል ንህማማ ብና። ሰኒ ሌከ፣ ህታ ተሐይስ። አልዓደ ብሰዓደ። እለ በዲር ምን አባቡና ዋርሳመ ሕነ። ወግድ ተተላለ ህላ እግለ። እለ በስ ምን ኢዴ ንቀርር። በስ እግል ተአተላለ ገብአት ምን ገብእ፣ አይወ። ለውላድና እግል ልሻርኮ ዲበ ሀላ እሎም። እግልሚ፣ ክም ዓደቶም እግል ልዋሱለ ገብአው ምን ገብእ። አይወ፣ ወእግል ልዋሱለ ሀላ እሎም በርዶ። አማንካቱ፣ አማንካቱ ሰነ ሌከ፣ አብ ሕሴን። እግል ውሮሰ ቦም ወእግል ዋሱለ ቦም። አይወ። አደ አነ ዳይድ ኖሸ ስእል እግል ይአደሞምን። አይወ። እንቱም ለብዕዳም እግሉም አስእ። በስ፣ በስ ገረመት። አይወ። ሼከ ሱግ ወሪሻ ሄ፣ ህቶም ሄ እግል ይሕዶጎም፣ ኖሸ የሙሞም። ሰኒ። በስ ገረመት። እለ ስምዑኒ። ሙ ወሚቱ ልግሉ እነሲ ውታን ወዝዑ፣ ውታይ አካን ይሸቀዩ። አካነ ሸቆል ምስልየት። አይዋ። በስ ይትሻቀሎ እባ። ኸላስ፣ ኸላስ። አነ ብልዕ ማልየ ኖሼ ሸቅዩ። ኸላስ። ለአጅር አይትክሎና። ያ ረቢ፣ ያ ረቢ፣ ኢንሻአላህ፣ ያ ረቢ፣ አጅረ ወሰዋበ ለበከ ይባ። አሚን፣ እለ በስ አሚን፣ ሐልፈከ አሚን፣ ይባ ለቡ አሚን፣ ናይካታ፣ አሚን፣ አሚን፣ ናይካታ። ባረከላህ። አነ በስ ይኸው፣ ሕና ለአርባዕ መደፍ ወለአርባዕ ቆሰረት ናይለ ተመር፣ እለን በስ አጊድ በአጊድ ንምለከን፣ እለን ንሓድር። ይኸው፣ ይኸው ለሩዝመ እየትረስዑ። ምኑመ ህዬ ሰለስ ከሪጠት ናይ 20 ኪሎ ከፍያነ በስ። ከፍያነ? አይወ፣ ከፍያነ። ሰነህ ሌከ አብ ስተል። ክእለ ምን ገብእ፣ ለተመር ወለሩዝ ምን ድኳን አብ ስተል ግን ንዳቦ ይብና። ገረመት። ወላሂ ሩዝ ላተ ሀላ። ወለ ተመር ላኪን ምን ዛይድ እነሱ። እቱመ እብ ጅምለት እንደዛ በለ ዘባህለ ቤለው ሰማዕ። ማሻአላህ ወተባረከላህ፣ ማሻአላህ። ፈደበው መውላድ፣ ፈደበው። አዘ ለንዋይማ፣ ለንዋይ በስ ምን ግልርከስ እና ምን ሼከ ሱቅ እነሱ። በስ፣ በስ፣ በስ። ወላድ ይኮን፣ ወላድ። ተማም፣ ተማም። ረክስን፣ ረክስን። ስምዓኒ ሳልሕ። መርሐባ። እለ ዐፍሼ አምር ህሌከ እበ ስዕር ልእልእ ቤለከ እቢ እግሊ። ወአነ እብለከ ህሌኮ ናይ እሊ መክዘንከ ሂኒ ዶል ለተማም እክትባተ እግለ ራይሐካት እግል በስጠካት። ምሽክለት አለቡን እብል ይተሳሰፍኒ። ብል ተሳሰፍ ህሌከ አንተ? ላ፣ ላ፣ ምሽክለት አለቡን። ምሽክለት አለቡን፣ አዮ። አደ ቀና ጠና ለተመር ወለ ሩዝ፣ ወለ ሩዝ ለሄኒ ደ። ናንቹ ዋላ፣ ናንቹ ዋላ። ለመሐደር ቆሎባና ሐተ ክልኤ ሰለስ አርባዕ ሐምስ ስስ ሰብዕ ሰማን ሰዕ 10። 10። እለን 10 ተን ወጅው አርባዕ ከርቶነት ሀለ። ኸላስ፣ ምሽክለት አለቡ። ግድም ሳለ ያበስ ዕድሉ ቤላካ ይትፋኔኮከት ጋኔኮካ። ኸላስ፣ እብል ይታሰብ። ሪያል ይታንቀስ ማለት። ሪያል ይታንቀስ። ሽቁላት ሊታሰብ ነበር። አዮ። ወላ ወላ፣ ሐዳም ሐዳር ወዐም ያሲን። ሳልሕ፣ አይዋ። ሳልሕ፣ ና፣ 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 ና። ሎም ሰብ መጦ ትርእዮም ሀሌከ ማ። ሎም ክልኦት ሰብ ህቶም ዲብነ መጦ ኣለዉ። አይዋ። አይዋ። እግል ዳቦ ምን የመጦ ኣለዉ። ምነ፣ ምነ ስዕር ልብል ቤላ ከርያል ይታንቀስ ምን። خلاص፣ مشكلة። አረ ብለ ግል ጊስ፣ ጊስ፣ ጊስ። ይተምሐኮም ብለከ። ቻው፣ ቻው። السلام عليكم. وعليكم السلام. مرحبا. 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 ዛይድ ይሀላ? ዛይድ ህላኒ ሪም ላ ደሓንቱ? እላቱ? አይዋ። ከመይ ደማለ? እደውልቱ፣ እንደውልቱ ተለፎን ሀላ ምስ خلاص፣ በርከት፣ በርከት ስኒ። በርከት ደውል። ደውልቱ። አይ። ሄይ፣ ቆይ ትግባእ ትከለ ተብል ያኽ። በዴር ማል ላጥፋዕነ ወአዴመ ግል አክስሩነ ግራነ ካይሰለ ያኽ። ማሕደር፣ ማዕለሽ በስ ዮም ይንትከበተካ። ይንትከበተካ በስ ምን ኢለ ይንትከበተካ። ሄይ፣ ያ፣ መሓነት ተንሓነት። ታዲያ ልትከበቱ ያለ ያሲ። ከበቱ ያለ? ከበቱ ያለ። ከላስ፣ አደ ሸቆና ለብዕድ እንዳ ልካረጅኛ። ሐረን አቅብል። በስ፣ በስ፣ ኸላስ፣ እዚ ሕና ዘሪበትለ ንዋይ እንደ ጌስነ ምሸ ከሱቅ ንዋይ ንዛብኒ። እለ ንደ? ሃያ፣ ኸላስ፣ በርካ፣ በርካ። ሄሎ ዘይድ። ኣህለን ወሰህለን፣ መርሐባ። እሎም ከረ ኣመሓዳሮ ኣም ያሲን። ያ ኸለሶ ብለም ቅራት ገቦትና ኣሰርና ከለው ያ ክሞ ዴናሆም ያ። ኸላስ፣ ኸላስ፣ ኸላስ። ፍኑ ይፋነይከ፣ ፍኑ ይፋነይከ። ኣብሽር፣ ኣብሽር። ሒሰ ትሪኦ ሌካ መጽእ ለሎ። ዓም ያሲን ኣመሓዳርቱ። እሎም ጀማዓት መጽአው ከም ንገብር ሪያል እንደ ይትከረ። በስ እዝበ ዲቦም። ግሌ ረክቦም ንገቢ፣ ግለ ኣባኽሶት በስ ያነ ብረኺስ ሓዞ። ያላ፣ ያላ፣ ርብርስ ዴከ። ሰላሙ ዓለይኩም። ወዓለይኩም ሰላም ወረሕመቱላህ። ብኼር ማ? አልሐምዱሊላህ፣ አልሐምዱሊላህ። ብኼር? ማሻአላህ። ሼከ ሱቅ በራ ጣይ አለ? ሼከ ሱቅ ብል ጋይስ አለ። ንዋይ ተሓዚ፣ ንዋይ ግን ነህበኩም። ኣደ ግላ ኣቅብልቱ? ኣላ ኣቅብል ብል፣ ላኪን እሙር ይኮን። ምን ልደመለ? ነደውልቱ ምግኒ ደ፣ ነደውልቱ። እንዳ ይበገ ነደውልቱ ትንታ ተጽንሃና። ደውልቱ። لا، تلفوني يعني، قفلك هلا، خلاص. قفلዩ? قفلك هلا. ከከላት ንጊስ ምን? ምግኒ ደ። አሁን ይጊስ ምግኒ ደ፣ ይበ በዓል በኪት፣ በዓል በኪት፣ ደሓን ሕና ገደመ። መርሐባ፣ መርሐባ። لا إله إلا الله። ምን ኣነ ኣህና ያሲን ብልት ገሰጥ ኣይሁካ። أستغفر الله العظيم። መላ ፀሓይ ለሚትናም ከከን። እብለት ሓሰቦም። يا ولد። ሓሰቦም። ኮካ በና ይቶ፣ ኮካ። ኮካ በና። እሉ ኩሉ ከሊል ሙሉ መዓል። ስብሓን ኣላህ ቃድር። هبنا، هبنا، هبنا ለኮካ። ኣብ ሕሴን። እለ ኣነ ኣምር ሀሌኩ። እለ ማ ኣመረታ። እንዲ ኢኮነት ሐተ ሒን ክልኢቶም እንቆሆ በደው ወተለፎናው ይህረሶ። በስ። ሰነለከ፣ ሰነለ ኣማንካቱ ያሲን። እለ በስ በርናምጅ እግሊል እርኩሶ ለወደው ሺእቱ። ኣስክ ለክሜል መሬካ ውተሶፎም ባጥራ። ደሓንቱ እግል ክሜል። በስ እግልና ትዕሱታ ትሕን። ወክሜል ሄለ መረክበቶ ቶም ደው እንደ ወላድና እሽቶ። እለ ኣፍገራ ባድ ሐድ ሂቡ፣ እለ ሄኒ ጠሃረት ናይ ኣርዋሕቱ ናይ ማሉ ተማ። ኣበላ፣ ኣበላ፣ ኣደ በስ ደሓንቱ መለይ ሕና ንኢሽ ንዓርፍ። መዓልነ ቅዱቱ፣ መዓልነ ትገረፈመ ንዓርፍ። ወሓረ ሄኒ፣ ሽቁልና እንወዴ። ሰማዕነ ሌካ? ኣይዋ። ወእለ ሄኒ በስ ፈጅር እተ ገህዋትከ ሬከ ያሲ። እግልና ትዕሶም ታት። ከላስ፣ ከላስ። ስተ፣ ስተ ይበ፣ ስተ፣ ስተ ነዳድና ማ ስብሓን ኣላህ ቃድር። ስተ። ከገድም ያው፣ ያው፣ ያው ስምዑኒ። ኣወል እለ ለትገብእ ለህሌት ምንኮር ወረበ ብያተ። ኣዳም ምን ጠቢዐቱ ኩሉ ኣክል ሕድ ኢልትኸለቅ። ኦሮ ሓግል ወኦሮ ታጅር፣ ኦሮ ለዘቤ ወኦሮ ልዛቤ። ወምሌ ለናቅሰት ህዬ፣ ሌህ ኢትለተምመ ገይስ ወኩሉ ብሕድ ሰኔ። ፍዕለን፣ ፍዕለን፣ ሰኒ ሌከ ሐዳር። ተጃረት ዓድለት ምን መክሰብ እድኛ ወኬን አጅር ዐቢቱ። ወረቢመ ፈትያ ስብሓንላህ። ላኪን አነ ቤኘ ለርክስ ይቀድርኒ። ምስለ ጄራኘ ላቶም ትጃር መፋሀመት ዝበ ሰበት ብና። እቶም አቅለው ወአናመ አቅሌኮ። ላኪን ይትፋኔኮ ብኩም ሽወያ ግልፋነኩም ዐለየ ዋጅቢ አንቀስኮ በስ ሳምሑኒ። ክሜል፣ ክሜል፣ ክሜል በስ ሬከ ሰማዕከ እግል ኩሉ እብ ገበይ ዓድለት እግል ተአዝበ ወጅብ። እብነ ሌጠ እንደ ትፋኔከ ኩሉ ኩሉ አጅር አለበ ክሜል። እግል ኩሉ እብ ሐቲ ዕን እግል ትሮዮ ሀለ እግልከ። አማንተ። ሕነ ረቢ ገላ ድሕድ ቀልቀየና ወባ ድሕድ ንሐይስ። አማነት ወመራሐመት ወመሳዐደት ወመፋሀመት እት ፍንጌነ እግል ትግባእ ወጅባ። እንቲ ውላድነ ህዬ እንደ ጠምረ ሰበት ወዴኩመ ዐገብ ቀልዐትኩም እግል ትሰይሖ ብኩም። ሰኒ ህሌከ፣ ሰኒ ህሌከ ያሲን፣ ሰኒ ተሃጌከ። ዝበ ወመዛበየት መባደለት ቱ። እንተ ግሩሽ ተህይቡ ወህቶ ሄኒ ሐዋጂከ ለገደግልከ። እብ ብዕደት ገበይ ህዬ ምን ሕድ ማትናፍዖት በህለቱ እንዲኢኮን፣ ኦሮ ሰኪን ወኦሮ ወሪድ እግል ልግባእ ሰኒ ኢኮን ያ ጀማዐት። ሰኒ ኢኮን። ሰኒ ኢኮን። ተርጀመት ተጃረት ቀየረት። ቀየረት። ረቢ እንደ ፈርሀና ዓድለት ተጃረት ነአትጋይስ እምብል ህሌነ። እለ ወደሐንኩም። አማንተ። ሰላሙ ዐለይኩም ወረሕመቱላሂ ተዓላ ወበረካቱ። ረመዳን ከሪም። الله أكرم።